ତ ନମସ୍କାର, ଜୁହାର, ଗୁଡ୍ ମର୍ଣ୍ଣିଂ, ଗୁଡ୍ ନାଇଟ୍ ଆର୍ ଗୁଡ୍ ଇଭିନିଂ, ଗୁଡ୍ ଆଫ୍ଟରନୁନ୍, ଯେ ଯେତ୍କି ବେଲେ ଦେଖୁଛନ୍, ବାକି ଯେନ୍ଟା ଛାଡ଼ି ଦେଲି ନିଜେ ଲଗାବେନ। ତ ଆଜିର ଭିଡ଼ିଓ ନେ ଆମେ ବାତ୍ କର୍ମା, କଥା ହେମା। ଆଜିର ଭିଡ଼ିଓ ନେ ଆମେ କଥା ହେମା ଆଗେ ଗଲା କହ। ହଁ, କହୁଛେଁ, କହୁଛେଁ। ତ ଆଜିର ଭିଡ଼ିଓ ନେ ଆମେ କଥା ହେମା, ସବୁବେଲେ ତ କଥା ହେମା ବୋଲଛୁ, କହ, ଆଗେ କହ ରେ ଭାଇ, ଆଗେ କହ। ତ ହଁ, ଆଜିର ଭିଡ଼ିଓ ନେ ଆମେ କଥା ହେମା କି, ଭିଡ଼ିଓ ଯେନ୍ ମୁଇଁ ଲେଖିଛେଁ ସମ୍ବଲପୁରିଆ ଶିଖିବା ତ ଇଣ୍ଟ୍ରୋ ଥି, ଓହୋ, ଇଣ୍ଟ୍ରୋ ପାସରି ଦେଲି ନାଇଁ କି? ଏଡିଟର, ଭିଡ଼ିଓ ଲଗା। ହଁ, ତ ଇଣ୍ଟ୍ରୋ ସଇଲା। ତ ଆଜି ଆମେ ଇ ଭିଡ଼ିଓ ଥି କଥା ହେମା କି ଯେନ୍ ମୁଇଁ ଯେନ୍ ଆମର୍ ଇଣ୍ଟ୍ରୋ ଦେଖିଲେ, ଇଣ୍ଟ୍ରୋରେ କାଣା ଲେଖା ହେଇଥିଲା? ଇଣ୍ଟ୍ରୋ ଇଏ ଦେଖିଲେ ସିନା। କେନ୍ତା କରସ ବୋ, ଇଣ୍ଟ୍ରୋ ବି ନା ଦେଖ। ହଁ, ଇଣ୍ଟ୍ରୋରେ ଲେଖା ହେଇଥିଲା ନ୍ୟୁ ଭିଡ଼ିଓ ଏଭ୍ରି ସଣ୍ଡେ। ତ ଆଜି କାଇଁ ଡେଟ୍? ଟ୍ୟୁଜଡେ, ମଙ୍ଗଳବାର ଆଜି। ତ ଆଜି ମଙ୍ଗଳବାର। କାଣା ଇଟା? ଇଟା ରାକ୍ଷୀ ଆର୍ ଭାଇ ବହେନର ସାକ୍ଷୀ। ୱା ୱା, ୱା ୱା, ୱା ୱା। ତ ଆଜି ଭିଡ଼ିଓ ନେ ଆମେ କଥା ହେମା କି ଯେନ୍ ପ୍ରତି ରବିବାର ଟୁ ରବିବାର ଭିଡ଼ିଓ ଆଇବା ବୋଲିକିରି ମୁଇଁ ଯେନ୍ ଲେଖିଛେଁ ଇଣ୍ଟ୍ରୋ ନେ, ସେଟାକେ ହଟେଇ ଦେମା ବୋଲିଛେଁ ମୁଇଁ। କାଁ ହେଲେ, ଯେନ୍ ହପ୍ତାହକୁ ଗୁଟେ ଭିଡ଼ିଓ ଟିକେ ଯଦି ଲମ୍ବା ଗ୍ୟାପ୍ ପଡ଼ିଯାଉଛେ ସେ ମୋର୍ ହିସାବ ନେ, ତ ଆପଣମାନେ ଯଦି ଚାହୁଁଛନ୍ ଏତ୍କି ଲମ୍ବା ଗ୍ୟାପ୍ ଆପଣଙ୍କୁ ଭଲ୍ ନାଇଁ ଲାଗ୍ବାର୍, ନା କରୋନା ହେଇଯାଇଛେ ଭଲ୍ ନାଇଁ ଲାଗ୍ବାର୍ କାଁ ସେଟା? ଆରେ ନାଇଁ, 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 ହେନ୍ତା କଥା ନାଇଁ, କରୋନା ଫରୋନା କଥା ନାଇଁ, କରୋନା ନାଇଁ, ଭଲ୍ସେ ତ ମାସ୍କ ପିନ୍ଧି ପୁନ୍ଧାକି ତ। ତ ଆମେ କଥା ହେମା ଯେନ୍ ଲମ୍ବା ହେଇଯାଉଛି ଭିଡ଼ିଓ, ଯଦି ବେଶୀ ଲମ୍ବା ଗ୍ୟାପ୍ ପଡ଼ିଯାଉଛି ଭିଡ଼ିଓ ନେ, ତ ମୁଇଁ କାଣା ଭାବୁଛେଁ କି ରବିବାର, ଗୁରୁବାର ଏଣ୍ଡ ରବିବାର, ତ ହପ୍ତାହକୁ 2 ଦିନ ଭିଡ଼ିଓ ଦେଲେ କେନ୍ତା ହେତା? ଯଦି ଆପଣଙ୍କୁ ଏଟା ଲମ୍ବା ଗ୍ୟାପ୍ ଲାଗୁଛେ ବୋଇଲେ ତଲେ ଲଙ୍ଗ୍ ଗ୍ୟାପ୍ ଲେଖୁନ୍, ଆର୍ ମୁଇଁ ଜାନିଯିମି ଯେ ଆପଣଙ୍କର ମାନଙ୍କର ଏଟା ସଜେସନ୍ ଆଏ କି ମୁଇଁ ପ୍ରତି ରବିବାର ଟୁ ରବିବାର ଭିଡ଼ିଓ ଅପଲୋଡ଼ ନାଇଁ କରିବି, ହପ୍ତାହନେ ଦୁଇଟା ଭିଡ଼ିଓ ଅପଲୋଡ଼ କରମି, ରବିବାର, ଗୁରୁବାର। ତ ସେ ହିସାବନେ ଫେର୍ ଭିଡ଼ିଓ ବନାବାକେ ପଡ଼ବା ନା। ତ ଆପଣମାନେ କମେଣ୍ଟ ନେ ଜରୁର ଲେଖିଦେବେ ଯେ ତାନୁ ଅଧିକା ଭିଡ଼ିଓ ଦରକାର ହପ୍ତାହରେ। ଯଦି ମ୍ୟାକ୍ସିମମ୍ ତ ହପ୍ତାହରେ 7 ଦିନ, ଆର୍ କାଣା ହପ୍ତାହରେ 14 ଦିନ ରହେସି କେଁ? ଆରେ ନାଇଁ, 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 ଯା, ଯା, ମୁହଁ ମୁହାଁ ଧୋଇକିରି ଆଇବୁ, ଯା, ନିଏ ଉଠୁଥାର କେନ୍ ସେ ଶୁଇକିରି। ହଁ, ତ ହପ୍ତାହନେ ଯେନ୍ ଅଛେ, ତ ହପ୍ତାହରେ ମ୍ୟାକ୍ସିମମ୍ ଚାରିଟା, ତିନିଟା, ମ୍ୟାକ୍ସିମମ୍ ତିନିଟା ଭିଡ଼ିଓ ଅପଲୋଡ଼ କରିହେବା। ତ ଯଦି ଆପଣଙ୍କୁ ମ୍ୟାକ୍ସିମମ୍ ତିନିଟା ଭିଡ଼ିଓ ଦରକାର, ତ ତଲେ ଥ୍ରୀ ଭିଡ଼ିଓ ଲେଖିଦେବେ, three video in a week comment କରିଦେବେ। ତ ମୁଇଁ ଜାନିଯିମି କି ଆପଣଙ୍କୁ ତିନିଟା ଭିଡ଼ିଓ ଦରକାର ହେ। ଓହୋ, ନା ଲେଖଲେ ନାଇଁ ଜାନୁ କେଁ? ନା ଲେଖଲେ କେନ୍ତି ଜାନୁ? ଅଜବ କଥା କହବ ଭାଇ ତମେ। ଭାଇ, ବାବୁ, ଏଟା କାଣା ଏଟା? କେନ୍ ଭିଡ଼ିଓ ବନଉଛୁ? ତୋର ବ୍ୟାକଗ୍ରାଉଣ୍ଡ କାଣା ଏଇଟା? ଓ, ଇଟା କେଁ? ଇଟା ଘରର କପଡ଼ା ଭାଇ, ଷ୍ଟୁଡିଓ ନିଏ ହୁଏ, ଆମେ ଅମ୍ବାନୀର ବେଟା ନୁହେଁ ହୁଁ ତାର୍। ହଁ, ଆମେ ପୁରା ଅମ୍ବାନୀର ବେଟା ଆଏ କିନି। ନାଇଁ ଭାଇ, ହେଇଥିବ କିଏ କାଣା, କାହିଁ ଜାନି ହେବା। ହଁ, ବୋଇଲେ ତୁଇ ଅମ୍ବାନୀର ବେଟା ନୁହେଁ ବୋଇଲେ କାହିଁ ଜାନି ହେବା? ନା, ହେଟା ତ ମତେ ଦେଖିଲେ ଜାନି ହେବା, କାହେଲେ କବର୍ଡ ଥି ଭିଡ଼ିଓ ସୁଟିଂ କରି, କବର୍ଡ ଥି ନାଇଁ, ମୋବାଇଲ ଥି ସୁଟିଂ କରୁଛେ। କବର୍ଡ ବ୍ୟାକଗ୍ରାଉଣ୍ଡରେ ଅଛି। ତ ଆମେ କାଁ ବୋଲୁଥିଲା? ହପ୍ତାହନେ ତିନିଟା ଭିଡ଼ିଓ। ହଁ, ହପ୍ତାହନେ ତିନିଟା ଭିଡ଼ିଓ ନାଇଁ? ତ ହଁ, ହପ୍ତାହନେ ଯେନ୍ ତିନିଟା ଭିଡ଼ିଓ ବୋଲୁଥିଲା, ଯଦି ଆପଣଙ୍କୁ ଦରକାର ବୋଇଲେ କମେଣ୍ଟ ଥି ଲେଖିଦେବେ। ଏଣ୍ଡ ରବିବାର ଟୁ ରବିବାର ଭିଡ଼ିଓ ଯଦି ଲମ୍ବା ପିରିୟଡ଼ ହେଇଯାଉଛି, ମୁଇଁ ବି ଭାବୁଛେ ଲମ୍ବା ପିରିୟଡ଼ ହେଇଯାଉଛି ବୋଲିକି, ତ ଚ୍ୟାନେଲ୍କେ ପହଲା ସବସ୍କ୍ରାଇବ୍ କରୁନ୍, କାହେଲେ ନୂଆ ଭିଡ଼ିଓ ଆଇଲେ ଆପଣ ଜାନି ନାଇଁ ପାରନ୍। କମେଣ୍ଟ ଥି ଫୁଲ୍ ବର୍ଷାବେ ଯେ, ହପ୍ତାହକୁ ଦୁଇଟା ଭିଡ଼ିଓ ଦଉଥିଲୁ ପରା, ମନିକେ ତ ଗୁଟେ ନି ଆଏବାର୍, ସବସ୍କ୍ରାଇବ୍ ନାଇଁ କଲେ କେନ୍ ଆଡ଼ୁ ଆଏବା? ଆର୍ ମୋବାଇଲ ନେଟ୍ ନା ଅନ୍ କରିଥିବ, ସବସ୍କ୍ରାଇବ୍ କରିଥିବ, ଜିଓର 149 ହେଇଯିବା ନ, ଅମ୍ବାନୀ କି କହେବ ନ, ରିଚାର୍ଜ କରିଦେବ ଜିଓର, ଜିଓର ରିଚାର୍ଜ କରିଦେବେ। ତ ଯଦି ଆପଣଙ୍କୁ ଲାଗୁଛି କି ଇଟା ଲମ୍ବା ଆମର ଗ୍ୟାପ୍ ହେଇଯାଉଛି ବୋଲିକି, ତ ପପ୍ ଅପ୍ କରୁନି, ହଁ, କରୁଥିବା। ତ ଯଦି ଆପଣଙ୍କୁ ଲାଗୁଛି ଏଇଟା ଲମ୍ବା ପିରିୟଡ଼ ହେଇଯାଉଛି ବୋଲିକି, ତ ଆପଣ ସିଓର କମେଣ୍ଟ ଥି ଲେଖିପାରିବେ। ଏଣ୍ଡ ନୂଆ ଭିଡ଼ିଓ ତୈୟାର ହେବା। ହଁ, ନୂଆ ଭିଡ଼ିଓ ତୈୟାର ହେଇ ସାରିଲାନ। ଯଦି ଆପଣଙ୍କୁ ଦରକାର ପଡ଼ିଲେ କମେଣ୍ଟ ଲେଖିଦେବେ। ଆର୍ ମୁଇଁ ଗୁରୁବାର ଦିନ ସିଓର ପୋଷ୍ଟ କରିଦେମି। ତ ମିଲମା ଗୁଟେ ଏନ୍ତା ନୂଆ ଭିଡ଼ିଓ, ହସି ଖୁସି ଭିଡ଼ିଓ ନେ। ଟିଲ୍ then, bye. ଭଲସେ ଥାଉନ୍, କରୋନାରେ ସୁରକ୍ଷିତ ଥାଉନ୍, ହସୁଥାଉନ୍, ଖେଲୁଥାଉନ୍, ବୁଲୁଥାଉନ୍। ବାଏ ବାଏ, ଟାଟା।